ହ୍ୟାଲୋ, ହାଏ, ନମସ୍କାର, ଜୟ ଜଗନ୍ନାଥ। ମୁଁ ସଂଯୁକ୍ତା, ମୁଁ ଆପଣମାନଙ୍କୁ ମୋ ଚ୍ୟାନେଲ୍ ସଂଯୁକ୍ତା ଲାଇଫଷ୍ଟାଇଲ୍କୁ ସ୍ୱାଗତ କରୁଛି। ତ ଆପଣମାନେ କେମିତି ଅଛନ୍ତି? ଆଶା କରୁଛି ଭଗବାନଙ୍କ ଦୟାରେ ସମସ୍ତେ ଭଲରେ ଥିବେ। ତ ଆଜି ମର୍ଣ୍ଣିଂ ମର୍ଣ୍ଣିଂରୁ ଭିଡ଼ିଓ ଷ୍ଟାର୍ଟ କରୁଛି ଆଉ ଏଇଠି ଆପଣମାନଙ୍କୁ ଦେଖାଉଛି। ଏଇଠି ମୁଁ ଆଜି ମୁଗ ଚକୁଳି କରୁଛି ଆଉ ସକାଳୁ ନା ସାମ୍ବର କରିଦେଲେଣି ହେଲା। ବାକି ସବୁ ଟିକେ ଟିକେ ବାହାରିଥିଲା ବାରିର, ତ ସବୁ ମିଶାମିଶି କରିଦେଇଛି। ଆଉ ଆଜି ସକାଳୁ ସକାଳୁ ବି ମାଛ କିଣା ହେଇଛି ହେଲା। ତ ଏଇଠି ମାଛ କିଣିକି ରଖା ହେଇଛି। ଆଉ ଆଜିର ମାଛଟା ନା ଟିକେ ମଞ୍ଜି ଅଛି, ତ ତାକୁ ଟିକେ ବନାବନି କରିବି। ତ ଏପଟେ ସବୁ ସରିଯାଉ, ତ ତାପରେ ପଛେ ଯେମିତି, ମାନେ ଖିଆପିଆ ସରିଗଲେ ବନାବନି କରିବି ଆଉ ହେଲା। ତ ଆଜି ଆକ୍ଚୁଆଲି ବାରିର ନା ମାନେ ପପିତା ଟିକେ ବାହାରିଥିଲା। ତାପରେ ଭେଣ୍ଡି ଯେଉଁ ଗଛ ମୁଁ ଦେଖାଉଥିଲି, ସେ ଗଛ ତ ମାନେ ଯେଉଁ ବର୍ଷା ହେଲା ପରେ ପୁରା ପଚି ଯାଇଥିଲା। ତ ବାକି ତା ପରେ ପରେ ନା ଟିକେ ଟିକେ ହେଇକି ଆଉଥରେ, ମାନେ ମା ଟିକେ ତା ଦେହରେ ଗୋବର ଖତ ଟିକେ ଏମିତି ସବୁ ପକାପକି କରିଦେଇଥିଲେ, ତ ଟିକେ ଟିକେ ହେଇଯାଇଥିଲା ହେଲା। ତ ତା ଦେହରୁ ଅଳ୍ପ ଟିକେ ବାହାରିଥିଲା, ତ ତାକୁ ପକେଇକି ସବୁ ମିଶାମିଶି କରିକି, ଟିକେ ବୋଇତାଳୁ ଥିଲା, ତ କରିଦେଇଛି। ଆଉ ଏଇଠି ମାଆଙ୍କ ନାଲି ଚା ବି ହେଇଯାଇଛି। ବାକି କ୍ଷୀର ଥିଲା, କ୍ଷୀର, ସାମ୍ବର ସବୁ ମିଶାମିଶିକି ସବୁ ଖାଇଦେବେ ଆଉ ହେଲା। ଯେଉଁ ସେଦିନ ଟିକେ ଭାଜିଥିଲି ହେଲା, ଯେଉଁ ଦେଖେଇଥିଲି ନା ମା ମାନେ ଜାଇ କରିଦେଇଥିଲେ, ତ ବାକି ଟିକେ ମାନେ କଞ୍ଚା ଜାଇ ଥିଲା, ତ ତାକୁ ମାନେ କରିବି କରିବି କହିକି ଆଉ କରିନଥିଲି। ଏବେ ମଝିରେ ଚକୁଳି ପିଠା ମାନେ ଯେଉଁ ବିରି ଚକୁଳି କରିଦେଇଥିଲି ହେଲା, ତ ୟାକୁ କରିନଥିଲି। ତ ମୁଁ କହିଲି କି ଚାଲ ଏବେ କରିଦେବି। ତ ଏଇଠି ଖାଇବାକୁ ନେଇଯାଉଛି ହେଲା। ତ ମୋର ଖିଆପିଆ ସରିବ, ତାପରେ ମାଛ ବନେଇବି ଆଉ। ଆଉ ବାକି ହଜବେଣ୍ଡଙ୍କ ପାଇଁ ଟିକେ ଭେଣ୍ଡି ବି ଅଛି ଆହୁରି, ତ ସେଇ ଭେଣ୍ଡିଟାକୁ ତରକାରୀ କରିଦେବି ହେଲା। ତ ସେଇ ସେମ୍ ମସଲା ବାଟିଦେବି, ମାଛ ତରକାରୀ ଟିକେ କରିଦେବି ଆଉ ଅଲଗାଟାରେ ଭେଣ୍ଡି ତରକାରୀ କରିଦେବି। ଆଉ କାଲି ମାର୍କେଟରୁ ମାନେ ଶାଗ କିଣା ହେଇଛି, ମାନେ ଅଣା ହେଇଛି ହେଲା। ତ ଏବେ ଆଉ ବାରିରୁ ତ ସେମିତି ଶାଗ ଫାଗ କିଛି ବାହାରୁନି, କାହିଁକିନା ଏବେ ବର୍ଷା ବର୍ଷି ହେଇକି ଯାହା ଯେମିତି ଯେଉଁ ଜହ୍ନି ଫହ୍ନି ଟିକେ ହେଉଛି, କିନ୍ତୁ ଶାଗ ଫାଗ ଏତେ ଆଉ ବାହାରୁନି ହେଲା। ତ ମାର୍କେଟରୁ କିଣିକି ଅଣା ହେଇଛି, ତ ସେଇ ଶାଗ ଟିକେ ଭାଜିବି ଆଉ ଭେଣ୍ଡି ତରକାରୀ କରିଦେବି ହଜବେଣ୍ଡଙ୍କ ପାଇଁ। ବାକି ଆମ ପାଇଁ ମାଛ ତରକାରୀ ହେବ ଆଉ। ପିଆଜ ସବୁ ଦେଇଦେଇଛି, ଏଠି ତେଲ ବି ବସେଇ ଦେଇଛି ହେଲା। ଛାଣିଦେବା ଟିକେ। ତ ଆଜିର ମାଛରେ ଆକ୍ଚୁଆଲି ନା ମାନେ ମଞ୍ଜି ଟିକେ ବାହାରିଗଲା ହେଲା। ତ ଆଉ ଗୋଟେ ପ୍ରିଭିୟସ୍ ଭିଡ଼ିଓ ଯେଉଁ ଦେଖେଇଥିଲି, ସେଇଦିନ ଯେଉଁ ମାଛ କିଣା ହେଇଥିଲା, କିନ୍ତୁ ତା ଦେହରେ ମାନେ ମଞ୍ଜି ନଥିଲା, ବିନା ମଞ୍ଜିର ମାଛ। ଆଉ ବିନା ମଞ୍ଜିର ମାଛଟା ହିଁ ଟେଷ୍ଟ ଲାଗେ, ମଞ୍ଜି ମାଛ ଏତେ ଟେଷ୍ଟ ଲାଗେନି। ଖାଲି ମଞ୍ଜି ଟିକେ ଏମିତି ଛାଣିକି ଖାଇବାକୁ ହୁଏ, ନାଇଁ ତ ବିନା ମଞ୍ଜିର ମାଛଟା ହିଁ ଟେଷ୍ଟ ଲାଗେ। ଅବଶ୍ୟ ସେଇଦିନ ବି ପଚାରିଥିଲେ ଯେ ମାନେ ମଞ୍ଜି ବାଲା ନେବ ନା ବିନା ମଞ୍ଜି ବାଲା? ତ ସେଇଦିନ ମାନେ ବିନା ମଞ୍ଜି ବାଲା ଅଣା ହେଇଥିଲା, ତ ଏଇଠି ମଞ୍ଜି ବାଲା ଅଣା ହେଇଛି ଆଜି। ତ ଆଜି ଆଳୁ ଦୁଇଟା ପକେଇକି କରିଦେବି ହେଲା। ତ କାହିଁକି ନା ସୁଇଟି ନା ମାନେ ଏଇ ମାଛ ଛଣା ଭଜା ଟିକେ ଖାଉଛି, ସେ ତ ଥରେ ହିଁ ଖାଇବ, ସେ ଭଜା ଟିକେ ଖାଇବ ଆଉ ଝୋଳ ଟିକେ ଖାଇବ ନା, ତ ସେଥିପାଇଁ ଆଳୁ ଦୁଇଟା ପକେଇ ଦେଉଛି। ତ ଏଇଠି ମାଛ ତରକାରୀ କରିଦେବି, ତ ଦୁଇ ଟାଇମ୍ ପାଇଁ ଟିକେ ମାନେ ରହିଯିବ। ଆଉ ସୁଇଟି ତ ଖାଇବନି, ବାକି ସାମ୍ବର କରିଛି, ସିଏ ରାତିରେ ଖାଇଦେବ ହେଲା ସାମ୍ବର ଇଏରେ। ଆଉ ଭେଣ୍ଡି ତରକାରୀ ତ ହେବ କି ନାହିଁ, ସମସ୍ତେ ବି ଟିକେ ଟିକେ ଖାଇଦେବେ ହେଲା। ବାକି ସାମ୍ବରଟା ରହିଗଲେ ମାନେ ରାତି ପାଇଁ ହେଇଯିବ ହେଲା। ଆଉ ଟିକେ ରାତିରେ ବି ମାର୍କେଟ ବି ଯିବାର ଅଛି। ଏଠି ସାଙ୍ଗମାନେ ଝୋଳ ହେଇଗଲା ରେଡି, ଆଳୁ ବି ସିଝି ଆସିଲାଣି, ତ ମାଛ ଯାକ ପକେଇଦେବା। ତ ମାଛ ତ ରେଡି ହେଇଗଲା। ଆଉ ଯେମିତି କହୁଥିଲି ନା, ଭେଣ୍ଡି ଟିକେ ଥିଲା କହିକି, ତ ସକାଳେ ଯେଉଁ ସାମ୍ବର କରିଥିଲି ସେଇଥିରେ ଟିକେ ପକେଇ ଦେଇଥିଲି, ଆଉ ଭେଣ୍ଡି ଥିଲା ବାକି ଯେତିକି, ତ ଏଇଠି ସେଇ ମସଲା, ମାଛ ମସଲାରେ ହିଁ ନା ଏଇଠି ଭେଣ୍ଡି ତରକାରୀ କରିଦେଇଛି ହେଲା। କାହିଁକିନା ହଜବେଣ୍ଡ ତ ମାଛ ଖାଇବେନି, ତ ଏଇଠି ଭେଣ୍ଡି ତରକାରୀ ଆଉ ବାକି ଶାଗ ଟିକେ ଭାଜିବି ଯେମିତି କହିଥିଲି ହେଲା। ତ ଏଇ କଡ଼େଇରେ ହିଁ ଭାଜିଦେବି ଆଉ ହେଲା। ଆଉ ଶାଗ ଭଜା କ'ଣ ଦେଖେଇବି ହେଲା, ତ ସିମ୍ପଲ୍ ଯେମିତି ରସୁଣ ଦେଇକି ଭଜା ହେବ। ତ ଗୁଡ୍ ଇଭିନିଂ ଫ୍ରେଣ୍ଡସ୍। ତ ସକାଳେ ଯେମିତି କହିଥିଲି ଯେ ଆମର ଟିକେ ମାର୍କେଟ ଯିବାର ଥିଲା କହିକି, ତ ଏଇଠି ବାହାରି ଯାଇଛୁ ମାର୍କେଟ। ତ ଆକ୍ଚୁଆଲି ସିପୁର ଟିକେ ମାନେ ପ୍ରୋଜେକ୍ଟ ପାଇଁ କିଛି କିଣାକିଣି କରିବାର ଅଛି, ଆଉ ବାକି ସୁଇଟିର ଟିକେ ତାର କ'ଣ ବୁକ୍ ଫୁକ୍ ଦେଖିବ। ବାକି ଆଜି ପାଗଟା କିନ୍ତୁ ବହୁତ ବଢ଼ିଆ ହିଁ କରିଛି ହେଲା, କାହିଁକିନା ସକାଳେ ବି ଟିକେ ଟିକେ ଖରା ହେଇଥିଲା, ବର୍ଷା ଏବେ 2 ଦିନ ହେଲା ମାନେ ନାହିଁ ହେଲା। ବାକି ଆଗକୁ ତ କହିଛି ବର୍ଷା ହେବ କହିକି, ଲଘୁଚାପ ବର୍ଷା ଅଛି। ଦେଖାଯାଉ ଏଥର ଦୁର୍ଗା ପୂଜାରେ ବି କ'ଣ ହେବ ହେଲା, କେମିତି ମାନେ ସମସ୍ତେ ଭଲରେ ବୁଲନ୍ତୁ, କାହିଁକିନା ଏତେ ବଡ଼ ପୂଜା ହେଉଛି 2-3 ଦିନ ପାଇଁ। ତାପରେ ବି ଏତେ ବଡ଼ ପୂଜା ହେଉଛି, ମାନେ କେତେ ଟଙ୍କା ଖର୍ଚ୍ଚ କରିକି ଏତେ ବଡ଼ ପୂଜା ହେଉଛି, କିନ୍ତୁ ଯଦି ବର୍ଷା ହେଇଗଲା, ଦେଖନ୍ତୁ ମାନେ 2-3 ଦିନର ପୁରା ଇଏ ବେକାର ହେଇଯିବ ହେଲା। ତ କାହାର କାହାର ସପିଂ ହେଇଗଲାଣି କହିବେ ତ? ତ ଆମର ତ କିଛି ମାନେ ପୂଜା ସପିଂ କିଛି ବି ହେଇନି ହେଲା। ତ ଏଇଠି ସରିଲା ସବୁ। ତ ଏଇଠି ଟିକେ ପଳେଇ ଆସିଛୁ ଟିକେ ଫୁଡ଼୍ କୋର୍ଟକୁ ହେଲା। ତ ପିଲାମାନେ କ'ଣ ଟିକେ ଖିଆପିଆ କରିବେ, ଟିକେ ଚାଟ୍ ଫାଟ୍ ଖାଇବେ। ଆଉ ବାକି ଆଜି କହୁଛନ୍ତି କି ବିରିୟାନୀ ନେଇକି ପଳେଇବେ କହିକି ଘରକୁ ହେଲା। ତ ଏଠି ଚାଟ୍ ଟିକେ ଖାଇବୁ, କାହିଁକିନା ଆମର ଯେଉଁ ଫେମସ୍ ମୁଁ କହିଥିଲି ଯେ ମାନେ ଆମ ଆମ୍ବାଗାଣ୍ଡର ଭର୍ତ୍ତିଆ ଚାଟ୍ ଫେମସ୍ କହିକି। ତ ଏଇଠି ଚାଟ୍ ଟିକେ ଖାଇବୁ, ତାପରେ ବିରିୟାନୀ ନେଇକି ପଳେଇବୁ ଆଉ। ତ ସବୁବେଳେ ତ ମାନେ ଆମର ପ୍ରାୟ ମ୍ୟାକ୍ସରୁ ହିଁ ଆସେ ବିରିୟାନୀ, ଆପଣମାନେ ଦେଖିଥିବେ ବି। ଆଉ ଏଇଠି ମାନେ ଫୁଡ଼୍ କୋର୍ଟରୁ ବହୁତ ହି କମ୍ ଯାଏ ହେଲା। ତ ଏଇଠି ଫାଇନାଲି ଘରକୁ ପଳେଇ ଆସିଛୁ। ଆଉ ଯେମିତି କହୁଥିଲି ନା, ବିରିୟାନୀ ନେଇକି ବି ପଳେଇ ଆସିଛୁ ହେଲା। ତ ସମସ୍ତେ ଏଇଠି ଖିଆପିଆ କରିବୁ। ତ ଭିଡ଼ିଓ ବି ବହୁତ ଲେଙ୍ଗଦି ହେଇଗଲାଣି, ତ ଏଇଠି ଏଣ୍ଡ ବି କରିଦେବା। ରାତି ବି ହେଲାଣି ହେଲା। ତ ଆଜି ରାତି ପର୍ଯ୍ୟନ୍ତ ଭିଡ଼ିଓଟା ଯାଇଛି ହେଲା। ତ ଠିକ୍ ଅଛି, ଦେଖା ହେବା ଗୋଟେ ନେକ୍ସଟ ଭିଡ଼ିଓରେ। ଆଉ ଭିଡ଼ିଓ ଯଦି ମାନେ ଭଲ ଲାଗେ ନା, ପୁଣି ଥରେ କହିଦେଉଛି କି ମାନେ ଲାଇକ୍ କରିଦେବେ, ଆଉ ଚ୍ୟାନେଲ୍ ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ ହେଲା। ତ ଠିକ୍ ଅଛି, ଆପଣଙ୍କ ଇଚ୍ଛା ସେଇଟା, ଆପଣ ସବସ୍କ୍ରାଇବ୍ କରନ୍ତୁ କି ନ କରନ୍ତୁ, ସେଇଟା ଆପଣଙ୍କ ଇଚ୍ଛା। ଆଉ ମୋର କର୍ତ୍ତବ୍ୟ ମୁଁ କହିଦେଉଛି ହେଲା। ତ ଠିକ୍ ଅଛି, ଦେଖା ହେବା ଗୋଟେ ନେକ୍ସଟ ଭିଡ଼ିଓରେ। ରହୁଛି ଏବେ, ବାଏ।